ሰላመትና ትብጽሐኩም ትረይም ወቅሩብ እንደገኩም በርናምጅና ትታብዕ ለህሌኩም ሓይሳም መተቅብለት ቴሌቪዝዮን ኤረትርያ እንዴ ትሌኮ አኽባር እቀድም እግልኩም ወእሰልፍ ህዬ ለዐባይ አርእሱ። እት መዲነት መንደፈራ መሓክም ደገጊት ለከስስ ልቃእ ገብአ። እት አቅሊም ምግብ ዝያድ 6000 ስካን እርድ ጤሳ ነስአው። እት ዐዲ ቀይሕ ተዋብ ንህብ ፍገሪት ለአመጽእ። ዲብ እድንያይ ኤክስፖ ቻይና እትፋቅ ትጃረት ትፈረመ። ስፓንያ ወሩስያ ዲፕሎማስየተን ጠውረ። ሐዳስ ሰዋግ ለአለበ ጥያረት ተሀንደሰት። አርእስ ለአኽባር ታብዖ ጸናሕኩም፣ አዜ ዲብ ተፋሲሉ። ወዚረት ዐድል ፈውዝያ ሃሽም፣ እት አቅሊም ግብለት አተረዶት መሓክም ደገጊት ለከስስ ልቃእ እት ዮም 6 ኖቬምበር ወዴት። እታ መስኡሊን ሕኩመት፣ ጀብሀት ወመሓብር ወጠን ለሻረከው እቱ እት መንደፈራ ለገብአ ልቃእ፣ ወዚረት ፈውዝያ ተረት ወአህምየት መሓክም ደገጊት እንዴ ሸርሐት፣ ገቢል ሻፍግ ወስዉይ ከደማት ዐድል እግል ልርከብ ልትከደም ክም ጸንሐ፣ ወሸዐብ እት መሓክሙ ለቡተ እምነት እግል ልትወቀል ካድም ምህም ክምሰል ቱ አከደት። ቃኑን ወጠኒ፣ ዓዳት፣ ስያሰት፣ እጅትማዕየት ወእቅትሳድ ገቢል ለአሳሱ፣ ጠባይዕ ዐድ፣ ሸዐብ ወሕኩመት እት ወግም ለአተ ክምሰልቱ እንዴ ሐበረት ሄኒ፣ ሸዐብ ኤረትርያ ምን ዘባን ቅዱም እባ ለጠወረዩ ዓዳት ወፍክር፣ እግል ቃኑን እንዴ ጠይዐ ለነብር ገቢል ክምቱ፣ ወዝያድ እግል ልደቀብ ክምሰል ወጅብመ አመርዴት። ሸዐብ እት ቅሩቡ ከደማት ዐድል እግል ልርከብ ለገአ መሓክም ደገጊት፣ ሕሽሞታት ገቢል እግል ልትሐፈዝ ወሻፍግ ከደማት እግል ለህለ ተቅይም ገብእ እቱ ክምሰል ጸንሐመ ወደሐት። እት ፈርዕ ውዛረት ዐድል መስኡል ፈርዕ ሐብረ ቴክኖሎጅየት አሰይድ ሮቤል ወልደሚካኤል እብ ጀህቱ፣ እት ወቅት ሐጪር እት ኩሉ መሓክም ደገጊት ወመካትብ ዔቅባይ ቃኑን እግል ልትነሸር ድሉይ ለሀለ አላት ወሸበካት ዲጂታል ለከስስ ተውዴሕ ሀበ። እት ደንጎባ ሓክም አቅሊም ግብለት አሰይድ ኤፍሬም ገብረክርስቶስ፣ እምበል ባቅዐት መሻረከት ጀህት ሕኩመት ወራታት ዐድል ክም ኢልትሰርገል አሸረ። መሽተርከት ሄኒ እት አተረዶት መሓክም ደገጊት ወመትነፈዖት ቴክኖሎጅየት ሳድፍ ለጸንሐ መታክል ለከስስ ረአይ ቀደመው። እት አቅሊም ምግብ እት ሐልፈ 10 ወርሕ እበ ለገአ ተውዘዕ አርድ ጤሳ 2245 አዋልድ አንሳት ለልትረከበ እቶም ዝያድ 6000 ስካን አርድ ጤሳ ተህየበው። እት እዳረት አቅሊም ምግብ መስኡል ፈርዕ አርድ ወማይ አሰይድ መኮነን ማኢል፣ ለተውዘዕ እብ አሳስ አዋጅ 1058/74 እብ መዓወነት ሙደራእ ሙዴርያት እዳራት ደዋይሕ ወልጃን ጤሳ ክምሰል ተመ አከደ። አስክላ ተውዘዕ አርድ ጤሳ እት ቀርያት ጸዕዳ ክርስትያን፣ ዐዲ ገብሩ፣ ዑና ጉዶ፣ ዐዲ አርዓዳ፣ ዐዲ እምዘማት፣ እምበይቶ፣ ላጉዌን፣ ዐዲ ቦኻዃይ ወበለዛ ክምሰል ገአ፣ ዐዲ አርዓዳ፣ ዐዲ እምዘማት ወእምበይቶ ሄኒ ካልኣይት ዶል ክምሰል ወደየ ሐበረ። እንዴ አትለሀ ተውዘዕ አርድ ጤሳ እት ሙዴርየት ሰረጃ ቀታ ልትረከበ ቀርያት ኳዜን፣ ዛግር፣ አፍደዩ ወጸሓፍላም ክም ልተላሌ፣ ብዕዳት ቀርያት ህዬ ምን ውዛረት አርድ፣ ማይ ወድዋር ለተምም ኤታን ክም መጽአ ክምሰል ልትሄበን አከደ። እት ሙዴርየት ዐዲ ቀይሕ እት ለዐበ መጽእ ለሀለ ተዋብ ንህብ፣ ዮም ዓመት ፍርያት መዓር ናይላ ሙዴርየት ዐቦት አርአ። እት መክተብ ውዛረት ሐርስ ለሙዴርየት ምኤምራይ ተዋብ ንህብ አሰይድ ዮሃንስ ዘወንጌል፣ እታ ሙዴርየት እብ ዓመት እት አጸድፍ ምፍጋር ጸሓይ እታ ልትረከበ ቀርያት ህዬ እብ ፍንቱይ ተዋብ ንህብ ሰኒ ክምሰልቱ አከደ። እት ሙዴርየት ዐዲ ቀይሕ እት ተዋብ ንህብ ለከድሞ በዝሖ ክም ህለው፣ አስክለ ሄኒ 280 መዋጥኒን ባጽሓም ክም ህለው ለሐበረ አሰይድ ዮሃንስ፣ ደዓም ምን 1068 ቆፎ ለመድ 9000 ኪሎ ግራም መዓር ክም አታ፣ እት አወርሐ ሴፕተምበር ኦክቶበር ላኪን ምን 317 ዘበናይ ቆፎ ሌጣ ዝያድ 15000 ኪሎ ግራም መዓር ክም አታ ወደሐ። አሰይድ ዮሃንስ እንዴ አትላ፣ ዘበናይ ቆፎ ንህብ እት አብዝሖት እተይ ዶር ክምቡ እንዴ ሐበረ፣ ሐረስቶት ዘበናይ ቆፎ እግል ልትነፍዖ ወእት ቆፎ መዓር አትረፎት እግል ንህብ ሴድያይ ክምሰልቱ አትፋቀደ። ምን ቴበት ንህብ አሰይድ ዮሴፍ ከሊል እብ እንክሩ፣ ተዋብ ንህብ ምስል ድዋር ለገይስ ክምሰልቱ ወፍረ ተዕበት ክምሰል ልትረከብ ምኑ ወእሰነት ሰለስ ዶል እተይ ክምሰል ልትረከብ ምኑ አሸረ። ሰነትካ እት 8 ዲሴምበር ትትዓየድ ለጸንሐት እድንያይት አምዕል አጀኒት ምን ዮም ዓመት እንዴ አንበተት፣ እት 20 ኖቬምበር ክምሰል ትትዓየድ ውዛረት ዐመል ወረዓየት እጅትማዕየት ሐበረት። እት ፈርዕ መንገፎ አጀኒት ውዛረት ዐመል ወረዓየት እጅትማዒ ምኤምራይ መንገፎ አጀኒት አሰይድ ክብረአብ ተኸስተ፣ አጀኒት እግል መንገፎሆም ልግባእ ሐቆም እግል ልብጠሮ ለኢቀድሮ ክፋል መጅተማዕ ሰበት ቶም፣ መርዓየት ፍንቲት እግል ትግባእ እግሎም ክምሰል ወጅብ፣ እድንያይት አምዕል አጀኒት ሄነ እለ ሐቂቀት ክምሰል ተአትፋቅድ አትአመረ። ሰበብ መትቃያር እድንያይት አምዕል አጀኒት እንደ አሸረ ህዬ፣ እብ ደረጀት ዐለም ለትትዐየድ እቱ ዕለት 20 ኖቬምበር ክምቱ፣ እት ዐድና ላኪን 8 ዲሴምበር ትትዐየድ ክም ጸንሐት እንደ አሸረ፣ ምስላ ናይ እድንያ እግል አትመጣወሮት ክምሰልቱመ ወደሐ። አሰይድ ክብረአብ ደንጎባ ለዕለት እት ዐየዶት ለነሽጦ ሽርከት እሊ መትቀያር እንደ ፈህመው፣ እግላ ሐቆ ክልኤ ሳምን ለትትዐየድ ዕለት እብ አሳስ እሊ ሐዲስ ዕለት እግል ለዐይዶ ትላከ። ሓይሳም መተቅብለትና ሐቆ እላ መትዐደይት ህዬ አክባር ካርጅ። ምን ዮም 5 እስክ 10 ኖቬምበር እት መዲነት ሻንጋሃይ ገብእ ለሀላ እድንያይ ኤክስፖ እተይ እባ ፈትሐዩ እተይ፣ 13 ምልክ ሕኩመት ቻይና ለልትረከበ እትን ለትፈናተያ መአሰሳት ክል ምነን ሐድ 1.4 ቢልዮን ዶላር ለዐውሉ እትፋቃት ክም ፈርመያ ትሸርሐ። ለእትፋቅ መጃላት ስናዐት፣ መካይን፣ ብናእ፣ መራክብ፣ እትሳላት ወፈርያት ሐርስ ክም ሸምል ወሸሪካት ቻይና ዝያድ መትነፈዐት እግል ልግበእ ክምሰልቱ መአሙር ሀላ። እተ ለመጽአ አምዔላትመ ዝያድ እትፋቅ እግል ልትፈርም መስኢት ክምሰል ሀላ ለሐበረው ምኤምረት፣ ለእድንያይ ኤክስፖ መአሰሳት ቻይና ወብዕዳት ድወል ለሀላ አብካት ተጃረት እግል ልትባደላ ክምሰል ሰዳ አከደው። ርኢስ ቻይና ሺ ጂንፒንግ እት መክሰት ናይለ ኤክስፖ እተ አስመዐያ ከሊመት፣ ዐዱ ቅያስ ደሪበት ተረብ እንደ አንቀሰት፣ ተረብ ፈርያት ብድዓት ድወል እግል ተዓቤ ክምሰል ትከድም አሸረ። እተ ኤክስፖ ምን ብዝሓት ድወል እድንያ ለመጽአ ዝያድ 3000 መአሰሳት ፈርያተን ወለእሉ ለህይበ ከደማት ለለአርኤ መዕረድ ቅዱማት ሀለየ። ስፓንያ ወሩስያ ዲፕሎማስየተን እግል ልጠውራ ክምሰል ትፋሀመያ ትሸርሐ። ክልኤ ለድወል እላ መፋሀመት ለበጽሐ ወዚር ካርጅየት ሩስያ ሰርጌይ ላቭሮቭ፣ እት ዮም 6 ኖቬምበር እት መዲነት ማድሪድ ናይ ሐተ ምዕል ዝያረት እንደ ወዳ፣ ምስል ናይ ስፓንያ ተንጃሁ ጁሴፔ ቦሬሊ እት ዕላቀት ክልኤ ለድወል፣ ቀድየት ዩክሬን፣ ሶርያ ወዕላቀት እትሓድ ኤውሮጳ ወሩስያ ሐቆ ለሀድጋቱ። ስፓንያ እብ በይን ምስል ሩስያ እግል ትውደዮ ለትቀድር እትፋቅ ምንመ አለቡ፣ ዝያረት ላቭሮቭ ላኪን እት አተረዶት ዕላቀት ሩስያ ወእትሓድ ኤውሮጳ ዶር ክምሰል ትወዴ ልትሸረሕ። እብ ቀድየት ዩክሬን እበ ቀንጸት ኢመፋሀመት አድሕድ መነዕ ለወድያ ወሩስያ ወእትሓድ ኤውሮጳ እብ ሰበቡ መታክል እቅትሳድ ክምሰል ሳድፈን ልትአመር። ሐቲ መአሰሰት አሜሪካ ለሀንደሰተ ሐዳስ ቴክኖሎጅየት ሰነት ካምለት እምበል አትካራም ለተዓውል እብ ጣቀት ጸሓይ ለትሸቀ ሰዋግ ለአለባ ጥያረት ጀርቤሃ ክም ተዐወታ፣ እብ ጣቀት ለገብእ ሰፈር ጥያራት እግል ጠውሮት ህዬ ሰእየት ክም ሀበት ምኤምረት ለመጃል አከደው። ለጥያረት እበ እሉ ትመልክ ቴክኖሎጂ ምን ሰጣሐት በሐር ዝያድ 20,000 ምትር ምትወቃል እግል ትብጻሕ ክምሰል ቀድርማ ተአመረ። ለጥያረት እት ክም ከረ አማዞን ለመስል ድባዕ ወረይም አካናት ሐብሬ እት አከቦት፣ መታብዐት ሓለት ጀው ወብዕድ ዶር ዐቢ እግል ትውዴ ክምሰል ቀድር ለምኤምረት እብ ተውሳክ አከደው። ሓይሳም መተቅብለትና አክባር ዲብ እላ ታምም ሀላ፣ ምስላ ታርፍ ለሀላ በራምጃትና ህዬ ነሐድገኩም። ሓበሬታ ንተኸታተልቲ ኣገልግሎት ቴሌቪዥን ኤርትራ ኣብ ኦስትሬልያን ኒውዚላንድን። ኣቕራቢ ኣገልግሎት ሳተላይት ብዝገብሮ ዘሎ ምምዕራይ፣ ኣብ ኒውዚላንድን ኦስትሬልያን እትርከቡ ተዓዘብቲ፣ ኣገልግሎትና ሬድዮን ቴሌቪዥንን ክትከታተልዎ ዝጸናሕኩም መስመር ይቕየር ስለ ዘሎ፣ በዚ ዝስዕብ ሓድሽ መስመር ክትከታተሉና ከም እትኽእሉ ንሕብር። ፍሪኮንሲ 12545.75፣ ፖላሪቲ ቨርቲካል፣ ሲምቦል ሬት 22.5፣ FEC 3/4። እቲ ቅድሚ ሕጂ ክትግልገልሉ ዝጸናሕኩም መስመር ክሳብ መወዳእታ ሕዳር ማዕረ እቲ ሓድሽ መስመር ክሰርሕ እውን እንተኾነ፣ ድሕሪ ሕዳር ግን ክዕጸው ምዃኑ ንሕብር። ሚኒስትሪ ዜና።